sendi di abri mulu coy oke bali siaro hoja ato nima yo jong dia nyabu nali mata nang mayang karena nya do mane do wa iba sia teman a nyinya gua cikku gra ja ba ngju ဒီလာကိုသမာဓိကိုပြညာကိုဝိမုတ်တိကိုဝိမုတ်တိညာနာသဒနာကိုဤကုံတော်တို့နဲ့ပြည့်စုံတော်မူသောကြောင့်ခမည်းဆုံးတော်မြတ်စွာဘုရားမြတ်ဘုရားဤဟောကြားတော်မူသောတရားတော်ဒီလည်းပဲဒီလာကုံနဲ့ပြည့်စုံစေတတ်သောတရားတော်ဒီဖြစ်သည်။ သမာဓိကုံကျေးဇူးတို့ကိုယရှိခံစားခြင်းနိုင်သောတရားတော်တွေဖြစ်သည်။ဉာဏ်ကုံတို့ကိုယရှိခံစားခြင်းနိုင်သောတရားတော်တွေဖြစ်တယ်။ဝိမုတ်တိကုံကျေးဇူးတို့ကိုယရှိခံစားခြင်းနိုင်သောတရားတော်တွေဖြစ်တယ်။ဝိမုတ်တိညာနာတသနာကုံကျေးဇူးတို့ယရှိခံစားနိုင်ကြောင်းတရားကောင်းတွေဖြစ်သောကြောင့် တရားတော်ဒီလည်းပဲမြတ်တော်မူသည်မြတ်ဗုဒ္ဓမြတ်ဗုဒ္ဓမြတ်စွာဘုရားဤတိရိသံဃာတော်များတို့ဒီလည်းပဲသီလဂုဏ်နဲ့ပြည့်စုံတဲ့သမာဓိဂုဏ်နဲ့ပြည့်စုံတဲ့ပညာဂုဏ်နဲ့ပြည့်စုံတဲ့ဝိမုတ်တိဂုဏ်နဲ့ပြည့်စုံတဲ့ဝိမုတ်တိညာနာသဒ္ဒနာဂုဏ်အပေါင်းတို့နဲ့ပြည့်စုံတော်မူကြလေသောကြ မြတ်တော်မူကြကုန်သည်မြတ်သည်ဖြစ်သောကြောင့်ယရဏထိုက်သည်ဤတို့လည်းယရဏထိုက်တော်မူကြကုန်သောဘုရားတိဟုသောအမြတ်ဆုံးယရဏတရားတိဟုသောအမြတ်ဆုံးယရဏသံဃာတိဟုသောအမြတ်ဆုံးယရဏယရဏများသုံးပါးတို့ကိုအယောအသေးအလေးအမြတ်လက်ဆုံးမိုး၍ရှိခိုးပူဇော် ဟောမြောင်းမှန်လျော့ကရောကြခြင်းတိဟုသောပုဇွန်တပနာမှာတေသဇဂါရဝကုတုကံစေရနာအပြာပြာတို့ကြမိမိယခန္ဓာ၌ဖြစ်ပေါ်တတ်သောပိတံအန္တရယံသွဲသွဲဥဒမြတို့သည်ခင်ချင်းလွတ်ပြောင်းလျက်ဘေခသေယံခသေအန္တရခသေကြောင့်ယခသေဆိုရင်ခသေယဘာရခသေတို့မှခင်ကြီးကြကုန်ပြီလျက် အလိုရှိရတောင့်တမြမအပ်သောလောကီချမ်းသာဒုက္ခဒုဒမြတဲ့ဉာဏ်ဓမ္မဆောင်းဓမ္မအရာရာပြည့်စုံအောင်မြင်ဖြစ်ထွန်းတုတ်တဲ့ဤပင်ပြပွားဤမှာသောကောင်းကျိုးချမ်းသာဒုက္ခဒုက္ခကိုယရှိခံစားကြကုန်ပြီ၍ထိုလောကီချမ်းသာပြည့်စုံယုံမြတ်မကလောကုတ္တရာချမ်းသာဖြစ်သော
เมธังนาวิวาโพชังนาวิวานิพพานสวาตุปุพพะโตโลกุตระเตอรุเตยัญญะฉันทาระจิโกเลเปอีบวานะเตนะอโลชิจายะกะอโลชิจาติยะตันเพ็ญจันโจสะปุญชาติมุอัตถุจะโตคาโตเถ แม้เป็นมตังชันจันตาตาปัญญามามาลั่นหลังพยาวังสาวะเมทุกขปฏิปทาไคปะปัญญาเนียเพียงโกรีเมมอยาชีขันธ์นั้นยะคงโตพระบางญาติจักบาติ ท่านต่อต่ออริยปฏิฆะญาติสวาเพียงอาจารย์ญาติบาเพอายุตะชาสิทธิ์มลันปะอังปตาระขันธ์เมสิโกคิตตะขณะเอ้ยคิดญาณเมสิแควญาณะเนี่ยน่าทําได้อ่ะอ๋อนายอยู่ได้อ่ะ ทีนี้ขอได้เตียดีเลยเวอขวัญเยซูดาตะเจิงดาลูกมณีก็ขอได้เตียนอกเสร็จด้วยทุติยะใบบ่อขวัญเยซูดาตะเจิงดาทักขะทักขะทับอย่างตะเลเลมะล่ะ อู้ธรรมยอกิญญา16นี่อายุไม่ยอกแค่จักอูล่ะยอกได้ครับ16นี่ตะมี16นี่ตาอายุยอกแค่ครับพอดีมายอกไม่ได้ยอกิดิ6ถ้า16นี่ตะมี16นี่ตาอายุจำยะนั่นได้ล่ะได้ครับครับ16นี่อายุจำไม่ได้หรอกเนาะ อาจารย์อควยเยซูดาเป็นไอ้ติ่งลาได้เลยครับอาจารย์ไอ้เจ๋งเว้ยนอกถ้ามลาတော့หู้มามาครับโอ้ยล่ะมามาครับเอ้พ่อนี่โหลแลที่เจ้านี่โหตริตองนี้ก็ตื้นพี่တော့อาลองตีเอาเปาะทาแก่เจลาเปาะ เอาล่ะเราตาดีแล้วที่เอาสุบพี่တော့มาเจอเลยไม่พี่တော့เตชะนายกาตําบอกะเส้นเนี่ยเฉยหานะท้องเนี่ยตะคู่ศัตตละใบ7ชิ่ยมาตําบอกะเจ้งพี่တော့ยังกูยောက်ไปยังกูมาตะวีหนีพี่တော့วาสู่ได้อาการจ้ะวาปั่นพี่တော့ปะกูมหา สิริโซเรเจ้ามาตวาตวินลงวาปังละเตียตวาฮอดละวาปังละเตียตวาฮอดละวาจิตเตไตอ่อเออคนนี้ตะจิตวาฮอดเยตะจิตเตียปะเตียทุกข์ทุกข์ก็ตึกไม่มีผู้เลยไงเกอะละป่ะเวครับครับอ่อเตียตวาปะเตียตวาฮอด ตําบอกนี้พี่တော့ผมมายောက်ต่อแล้วเสียรอยอีตาวินพี่เจอะยะจักเตียปะเตียฮ้อเตียปะเนี่ยตวาด้วนลงตาธนาปิ่กล้วยยะเอตรุตาธนาปิ่กเย็นเนี่ยไอ้มหาศรีโซเรเจ้ากันนี่โตอติตะภาม้อมมาพี่တော့ที่สอบปิ่กเย็นน่ะใต้ตะถองหลอก โมกะริโมตุติโมพี่တော့โมรินธีบาตะคาได้ตวะเวลงลงจักกูนี่เลยฮ้อแต่เนี่ยไม่ใช่ได้แต่คาจ้ะတော့เสียฮ้อได้เนี่ยพระยะเนี่ยอายุงกันตะซ้องมาเวฮ้ออย่าบาเลยออกกันเลยอีล่ะขอซอเค้นพี่တော့ไอ้ดิโลบ่มูรอได้มาที่ซ้องพี่တော့ไอ้ดิโลอจุชื่อแก วาลาเกณฑ์โนตระเจตแต่ขาจ้ะတော့โหติยุปีเนซะเปกโกตั้วเมสุพี่တော့เออเตียโหเตียเอ่อ
ยากตัวแม่จะพิโรผู้ปั้มบอกยุกอะไรผู้ปั้มตั้งแต่เมื่อสิกาให้กูตัวเลยแต่ยาเขาเกิดไม่ยากเอาผู้มานานในเดือนนานเลยไม่สิกโลนานแม่พวกกูเลยไม่สิโรแต่ยาเขาโมโหแกอะไรเนี่ยแต่ยาอีพิโรเปียนนานอันโลกันอีพิโรเส้นทางกูตัวแม่สูพิโรเส้นทางกูตัวเส้นทางมาโรพักขามาเดี๋ยวเขาบอกโอ้ลูกขยักก็โอกระทะต้องมันเด็กค่ะต้องเยอะเดี๋ยวเขาเก็บไปเลยต้องเยอะเสาร์วันนี้เลยขันติจังตอนนั้นตอนนู้นเสาร์วันนี้เนี่ยช่างเนี่ยมุกุตัวปีเลี้ยละองค์สุภีโรยกตัวละเสาร์วันนี้ตุนตัวรอเทียนต้องวันชาวโลกนี้ในวงไทยมองบรรลุเจนในบรรลุจันในสระอัตถุภูมิหุ่นจีพิโรขอตุโรกามยาหะยาเรอขวัญยีกุบวชตะคุยยาเรอขวัญยีกุยาเอาอยู่ว่าละกุอาเตงาเซจอมมาตรวจตรวจสารงาเซเนงาเนมาตรวจพิโรใครตรวจมาเวကံတပူးနှစ်ပူးလေးနဲ့လည်းပဲဒါသွန်တနာပြည့်စုံသွားတာပေါ့လေဒီမှာလို့ပြည့်ပြည့်စုံစုံရှိချင်ပါဘူးဒါပေမဲ့လည်းကိုယ်ကိုယ်နဲ့ကိုယ်ငြိမ်းချမ်းအောင်ဘဝအနေကြီးတွေကိုစာရိပါရီရေးသားပြခဲ့တဲ့အတွက်ကြောင့်ဘုန်းကြီးတို့လည်းသိွက်နားကြားတဲ့အခါအလုံးမှကြည်ညူးခဲ့တယ်ဝမ်းသာခဲ့ဆရာတော်ကြီးရဲ့ကျင့်ကြံပုံအထုပ်ပုံတွေကိုကြည့်ပြီးတော့ဒီဆရာတော်ဟာဇန်သမာပရောက်အောင်အထုပ်သွားတဲ့ဆရာတော်ကြီးတစ်ပါးပဲလို့ဘုန်းကြီးတို့မှတ်ချက်ချတာ။အဲကြောင့်လဲဆိုရင်တခြားဘာကြီးရကိစ္စမရှိဘူး။ဘာကြီးရကိစ္စမရှိတယ်လို့တရားတော်မှဒီလဲအနာကိုမရောက်လာတဲ့အတွက်ကြောင့်သူ့အတွက်ငြိမ်းငြိမ်းချမ်းသာနဲ့ကိုလုတ်ခြင်းနဲ့အလုတ်ကိုလုတ်သွားနိုင်ခဲ့တာ။အဲတော့နေပေါင်းများစွာတောတောင်ထဲမှာနေတဲ့ပုဂ္ဂိုလ်ဟာဒါဇာတမပရကိုရမှာလေ။အဲဆရာတော်ကြီးရဲ့နေခဲ့တဲ့အခန်းလေးသူတရားကျင့်ခဲ့တဲ့အခန်းလေးနောက်ဆုံးလွမ်းစီပြေထားတာလေးတွေအဲဒါလေးတွေကိုကြည့်ပြီးတော့ကြည်ညိုခဲ့ရပါမယ်။အဲ့ဒီကပြန်ဆင်းပြီးမှမိုးပြဲကိုတပူတွဲရောက်သွားပြီမိုးပြဲကိုတရားသွားဟောကွင်းပြင်ကြီးမှာပဲဝိတ္တကလည်းများအဲ့ဒီမှာသူတို့လည်းကြောင်းကအဖြစ်တီထောင်ခြင်းလေဆိုတဲ့ခါတော့ဒီနေ့ငွေမှာဒီမှာလာတရားပြတရားဟောပါဗျာအဲ့ဒါဒီကဒါကြွေးအောင်တို့ရဲ့ပံ့ပိုးမှုနဲ့ဒီကဒကာဓမ္မတွေချက်တပြုတ်တာတွေနိနာနဲ့ရယူပြီးတော့ဟိုမှာတရားတော်ပြတယ်။မြေကြီးပေါ်မှာပဲအောက်ကခွဲခင်းအဲ့ဒါလိုနဲ့ယောဂီတွေကလည်းပဲမုကပေါ်မှာပေါ့နဘေးကလည်းပဲဗာမအကာမရှိဘူးမုကနဲ့ကာရက္ခကာပေါ့မြေကြီးပေါ်မှာပဲအပေါ်ကလည်းပဲမုကနဲ့ပဲအဲဓမ္မရေရလို့လည်းဒီရှင်ရှိသူမြေကြီးပေါ်မှာပဲလှုပ်ရအဲ့ဒါလှုပ်ပြီးတော့မှဝါဆိုရင်ဓမ္မဝါဆိုပြီးဘူးဆိုတော့တခါဘုန်းကြီးတို့သူတို့ချက်ထားတဲ့အတွက်ကြောင့်ရန်ကုန်ကဘုန်းကြီးနေတဲ့တဝါနေခဲ့တဲ့ဝါပံပြီးတော့တဝါလုံးတော်မနေရပါဘူးဒီကိုမှသွားသွားတရားပြအဲ့မှာနောင်တော်ကြီးကိုထားရစ်ပြီးတော့ဘုန်းကြီးကအဲ့ဒီလိုလိုက်ပြီးတော့မသာသနာတော်ပြည့်တယ်။အဲ့ဒါဆိုသာသနာတော်ပြည့်တဲ့အခါတဝါတွင်လုံးဘုန်းကြီးကတရားဟောတာ။ဒီနေ့မှတရားမဟောတဲ့ရက်ပြရှိဘူး။ညနေ9နာရီဆိုတရားဟောပြီ။မနေ့ကလည်းပဲဒူတင်နဲ့ဆုံးခံစားတယ်။တစ်ခါဆုံးလေးစားပြီးတော့တန်ခါ5ပါးပေါ့အဲ့ဒီအခါတော့မှအဲ့မှာသုခံစားပြီးတော့ဆုံးလုံးလာကြတာလဲပြန်လုံးကတွေလဲလာဝေးကြီးဒီမိုးဆိုတော့ဖရူဆိုတော့
lue koru phe khong lo ka ri ne la ja to ya ga di le be blue chang ma ni set li ri ne te pi lo ma nyen bu lo to wa le long ha lu praisa ni nya ma pya pi la ja da to wa le long ma be le a ma tai li saut de tai ka lo saut da 19ခွဲကြာနထတိကြီးကိုဝိုင်းပြီးတော့လောက်ကြတယ်ဒါသာသနာပြုတဲ့လုပ်ငန်းတွေခွန်ကြီးတို့လုပ်ခဲ့တာရောက်ဘူးတဲ့ပုဂ္ဂိုလ်တော့ရှိပါတယ်မရောက်ဘူးတဲ့ပုဂ္ဂိုလ်လည်းရှိတာပေါ့ဒါကြောင့်တိကြီးကြံတဲ့ခါကျတော့ဓမ္မယုံကိုတိဆောက်တယ်ဓမ္မယုံကအလျာအပြည့်တရားနဲ့ဆက်ရှိပြီရှိတယ် อนังก็60เนี่ย3ดีสิเดบุเบ็ดตั่วๆตะเบ็ดตั่วๆอารมณ์โกกนันดีได้ไปจ้ะอติยี้ก็ไอ้ธรรมยุคนี้ซาอสอุดีตะคาเนี่ยผิดสีพี่โตเตยฤอ้อพี่โตไอ้ละมาตะวานีพี่ได้คาจ้ะเราบุญนี้อ่ะนอกถ้าตะวาတော့ยางกูมาสุมาขึ้นเลย ตอนเบ้งก็ตัวจีเนี่ยก็เสียรอเป็ดสู่พี่แล้วจ้องสอดตันปี้ตัวพี่บุญเนี่ยไอ้จ้องมามณีปี้ดีนี่เสียรอจ้องเป็ดท้าเกเรเอนอกเน่มาวาสู่ไปแม่สระกะจ้ะรอนอกเน่มาวาสู่ไอ้วาสู่เนี่ยเน่มาเว้ยไอ้ชีแกยาจีนี่ก็กวยแอบเป็ดเสร็จเนี่ยปะปะเลยกวยแอบพี่แล้วตุ้ยอ่ะ ဟာစိတ်ထဲမှာမကောင်းအဲ့ဒီအချိန်ခါမှာမကွေးဆရာတော်ပြည်ကြီးဥက္ကမာရရဲ့တချိန်ကတရားရင်းနေပေါ့ဘူးအေးကိုတဲ့ဒေါ်နုနုခဲတဲ့မြမခိုင်ကိုကာရောင်းဝယ်တဲ့တဦးတီတော်ကုပ္ပဏီပိုင်ဆိုင်များကဆရာတော်ကြီးကိုရောက်တယ်ဆရာတော်ကြီးကဘယ်လိုပြောသလဲဆိုရင် ငါတော့မရောက်သေးဘူးသာသမီးလိုနေတာဟုတ်ဆရာတော်ကြီးနဲ့အေးရံကုန်မှာမင်းတို့ကိုယ်ွယ်စီကထိုက်တဲ့ရဟန္တာပါရောက်နေလေနိုင်ရံဆရာတော်တဲ့သွားဖူးကြီးအဲ့လိုပဲဆရာတော်ကမေးတယ်တခါလဲလာမဖူးကြီးဘူးနှစ်ခါလဲမဖူးကြီးဘူးမေးတယ်ဆရာတော်ကြီးကသွားပြီလားသွားသေးဘူးလားထပ်ထပ်မေး သုံးမှာလောက်ကြတဲ့ခါကျတော့အဲ့ဒါကိုကိုအေးတို့မြန်မြန်အေးတို့နဲ့ကျုံနဲ့ကသူတို့လိုက်ဖို့ရောက်လာ။ရောက်လာတဲ့ခါကြောင်းရောက်လာတော့ဘုန်းကြီးကိုရှိကူပြတော့ပြီးတော့ဘာလို့အတလည်းမေးပါလဲ။မေးတဲ့ခါကျတော့ဘုန်းကြီးကဘာမှဘုန်းကြီးအတွက်မလို့အပါဘူးလို့အဲ့ဒီဆရာကြီးပြောကြသွားရင်နောက်ထပ်ပြည်ပြန်ဖို့များစွာသိမ်းပေါင်းများစွာကုန်မှာအဲ့ဒါလေးတစ်ခုပဲစိတ်ထဲဖြစ်တယ်လို့ အဲ့တော့တပည့်တော်တက်ကြည့်ပါအောင်မယ်ဗျာတပည့်တော်တက်ကြည့်တော့တော့ပြန်ဆင်းလာတယ်ဆရာတော်ဘလောက်ကုန်လဲတိတ်တရာတော့အဲပါဝဲကျင်းတော့ကုန်တယ်ဓမ္မကြီးကြီးကိုအားပြုလို့ဆိုရင်တပည့်တော်လူပါဗျာအဲ့ဒါဝါလဲကျွတ်တော့ပြီးတော့လောက်ကြတာပေါ့ဝါလဲကျွတ်တဲ့ခါကျတော့ခရီးခံတို့ထားတဲ့အတိုင်းပဲ ไอ้เชียร์ญาติญาติพี่ผู้นี้ก็อุศีพี่တော့ตะบี้တော့โลกก็ไม่ลึกกับผมงวยทุบไปมั้ยเสียတော့อุศาหมาพะยาผู้นี้တော့อ่ะจ้องส่องเห็นတော့กูได้อุไม่ส่องมึงไม่ลึกป่ะพะยาเตยเห็นတော့อุศาอุเยลึกป่ะอะมาตานีมาจောက်ตีมาเตยตีมาบีลามีเรมาอกุ้งโป่เลย แล้วธรรมปยังก็หลุดออกกูก็ทุบไปเลยพุ่นนี้ก็สีมันเนี่ยจ้ะตาอุ่นน่ะมัดกันก็ล้วยลูกบ่ประชาบ่มาไม่ป่าวกูใต้จะหลุดเว้ยที่พยานธรรมฤดูแล้วเว้ยมิมิกูไดไปตั้วพี่แล้วยีสิจูก็มุ่งแย้งอยู่ก็ตะการีก็ตั้วพี่แล้วงาตรุเว้ยลาพี่แล้วขึ้นเปลี่ยนจ้ะ ပြီးပြီးသွားတယ်အောင်မြင်သွားတယ်ဒီလဲအစ်စ်တတ်တယ်ပြီးပြီးအောင်မြင်သွားတဲ့ခါကျတော့ပေါင်းလိုက်တဲ့ခါ3-4000လောက်ပုံသွားတယ်အဲ့လိုပြီးပြီးတော့အဲ့ဒီဝါမှာ
จะมาวาสุบิบาสุรานะคงมีวาสุบิตัวย้ายว่าเล็กจุดโตคงจะคุเป็นมาเล็กเป็นหลายเจ้าเลยมุบเยก้าการมาเล็กลาเป็นโตแต่ก็มาดีก้ามาไล่มาไล่ป่าแม่เสียแต่มาเป็นตาตาหน้าปิบบ้าแต่ยี่โตเตยเล็กจีบ้าเสียเราตัวยี่โตชอบท้าเจนเลยเสียแล้วชีพี่โตคงจะชอบไปเสียเราพยายามพิเศษเลยตาตาหน้าเยก้าตะคู่กูอะบี้อะซีหลูเลดิไม่ชื่อตะนี้ก็อกลงรู้နိုင်ပါတယ်ปู่กูไม่จั่วပါမယ်อလုံးစုံကိုตะนี้တော့ตัดနိုင်ပါတယ်ဒါလည်းตัดနိုင်ရတဲ့ပုံကူကြီးပါပဲဒါနဲ့ဘုန်းကြီးကဒကမကြီးလို့ဒီလူစကားမျိုးဟာတန်ခါအပန်းတစ်ထောင်မှလည်းပဲตะท่องมาตะบ้าตะลีหลอกเพจ้าด้วยดิโลเลี้ยงท้าได้ปิสิ4บาตะกาปอลาผู้สอดาเลี้ยงท้าล่ะเนี่ยปู่กูว่าตะบ้าตะลีเว้ยชื่อเนี่ยไอ้นี่ตะบ้าตะลีมาแล้วเนี่ยพ่อนี้ลูกอปาวินผิดตัวนี้ไอ้นี่โหลชอบล่ะแต่ปู่กูแลบวชตะแต่มาတကြိမ်သာလေဖြစ်ပါလိမ့်မယ်ဘုန်းကြီးအလွန်ဝမ်းသာတယ်ဒါပေမဲ့ဓမ္မကြီးဒီတစ်ခုတည်းယဟန်ဆိုတာဒီတစ်ခုတည်းနဲ့ဒီတနည်းတည်းနဲ့ဒီပုဂ္ဂိုလ်တယောက်အတွက်နဲ့ဖြစ်ပေါ်လာတဲ့ယဟန်မျိုးမဟုတ်ဘူးဘုန်းကြီးရဲ့စိတ်ခံစားချက်ကဒီရန်ကုန်မှာတော့မျိုးပေါ်မှာတော့မိမိတက်နေတက်တဲ့အကြောင်းတွေရိတ်တာတွေကိုယ်ကိုယ်ကျင်းတဲ့နေရာမှာကိုယ်ကိုယ်လို့ရတယ်ကိုယ်အယကိုယ်ဒေတာမိုးပြဲလို့နေရာမျိုးမှာကြတော့အဲ့ဒါလို့ကိုယ်ကိုယ်ကျင်းတိုင်းကိုယ်ကိုယ်ကမရကြချဘူးအဲ့ဒါခေါင်းကြီးတို့ကသာသနာကိုကြည်ပြီးတော့သာသနာပြုကျင်တဲ့စိတ်ကအားကြီးတယ်ဒကမကြီးပေးလာတဲ့လတ်လပတ်ဓမ္မကြီးပေးလာတဲ့ဝိထုကိုလက်ခံကျင်တော်လည်းပဲတစ်ဖက်ဆုံးအာနဲတူတို့ပုတ်ဘက်ကိုကြည့်လိုက်တဲ့အခါကျတော့သနာစရာတွေကရုဏာတက်စရာတွေအများစွာရှိတယ်။ဒါကြောင့်ဓမ္မကြီးလူသားမဲ့ဟာကိုဝမ်းသာတော်လည်းပဲလက်မခံနိုင်ပါဘူး။ဘုန်းကြီးဟိုကူပဲကြွပြီးတော့သာသနာပြုပြရစီ။ဒါကြောင့်အခွင့်အရေးဆိုတာတစ်ချိန်ပါပဲဒီလိုပြောလာတဲ့ပုဂ္ဂိုလ်အခုချိန်ထိတဝူတရားဘာမပေါ်လာဘူးဒီပေါ်လာဖို့လွယ်ပါမလားလွယ်ပါပါဘုရားလူနေသေးမရှိကားလို့ရင်ကားရဲဓမ္မယုံလို့ရင်ဓမ္မယုံနဲ့အဆောက်ဦးလို့ရင်အဆောက်ဦးပဲတပြည့်တော့သိင်းကိုထောင်တောင်းချီလို့လူနိုင်တယ်ဝီကြီးကိုမပြောတော့ဘူးတဲ့ဆရာတော်ဆရာတော်ဖြစ်စီကျင်နာလေးအကုန်ဖြစ်နိုင်တယ်။ဒါကုတိမတည်သေးပါဘူးရှိပါတယ်။အဲ့ဒီလိုလတ်လာဘတ်တွေကိုခေါင်းကြီးတို့ကဖဲကျင်းပြီးတော့သာသနာပြုမဲ့ဓမ္မဘက်ကိုလူသားတိုင်းလူသားတိုင်းတို့ရဲ့တိလတည်မှုတော့ယရနာသီလတည်းဟုသောဓမ္မတွေမကိမ့်သေးရသီလတည်းဟုသောဓမ္မသီလတည်းဟုသောယရနာတွေကိမ့်နိုင်အောင်သမာဓိတရားတွေမရသေးရင်သမာဓိတည်းဟုသောတရားတွေရအောင်သမာဓိတည်းဟုသောဓမ္မတတ်တွေကိမ့်အောင်ပညာတည်းဟုသောတရားတွေမရသေးတဲ့ပုဂ္ဂိုလ်လည်းပညာတည်းဟုသောတရားတွေရအောင်ပညာတည်းဟုသောဓမ္မတတ်တွေကိမ့်အောင်အဲ့ဒါလို့မြတ်ဗုဒ္ဓရဲ့အဆုံးအမတွေတယောက်နဲ့အဲ့ဒါလို့ညားပြီးတော့အကျိုးများသွားရင်သာသနာတော်ကြီးကိုမိမိသာသနာနဲ့တွေ့ရကြုံသာသနာကိုကျေးဇူးဆက်ရတာပို့ပြီးတော့ကျေးဇူးများတယ်အဲ့ဒီလတ်လာဘကလေးတစ်ခုတည်းနဲ့မဖြစ်ဘူးကိုယ်ကိုယ်နဲ့ကိုယ်ဆုံးမပြီးတော့
တကယ်တမ်းတော့လေမိုးပြင်းမှာသာသနာပြည့်စင်အခါကကိုယ်ရင်မိုးဖူးကြတဲ့ပုံကိုယ်ကြီးညာမိုးဖူးကြတဲ့ပုံကိုယ်ကြီးအများကြီးရဲ့ပတောင်လူမျိုးတွေပိုးတွေကတော့ဘုဒ္ဓဘာသာများတယ်ပတောင်လူမျိုးတွေနောက်ပေါက်ကြရမိုးကြချာဘိုးပြန်တော့လည်းတယ်ဒုံလဘခိယယုံပေါ့ဘုန်းကြီးတို့ကတော့ဒုတင်33ပါးကိုဣတိဝဝဖြစ်အောင်သုတ်တံဒုတင်ပိလပဒုတင်အစုံပေါ့ဒုတင်33ပါးကိုတခါတခါဝိယသံဃာဘက်ကတရားကျော်120တရားနဲ့5ပါးတရားနဲ့10ပါး120130အဲ့လိုကြတယ်အဲ့ဒါ၄ချိန်တိုင်တိုင်သာနာပြည့်ခဲ့တယ်နောက်သီလရှင်လည်းပဲတစ်ချိန်တစ်ခါဝတ်ပြီးစေ50 60 90 80အဲ့ဒါလည်းပဲ၄ချိန်လောက်သာနာပြည့်ခဲ့ရပါတယ်တရားတွေလည်းပဲအချိန်ချိန်ဟောအချိန်ချိန်ပြသခဲ့ရတယ်အဲ့တော့ဘာဒီတည်တံ့သွားကြကြလဲဆိုရင်တစ္ဆာတရားတွေခန္ဓာထဲမှာတနည်းဆိုရင်ဓမ္မစီရီဘုရားရဲ့အဆုံးအမတရားတွေကိန်းပြီးတော့သွားလိုက်တာအဲ့ဒါအကျိုးအများဆုံးပါပဲမိမိကိုယ်တိုင်လည်းပဲဒီလိုဒီတရားဓမ္မတွေရဲ့ကျေးဇူးများတာတွေကိုတွေးပြီးတော့မိမိကိုယ်တိုင်လည်းပဲအဲ့ဒီစိုက်ကြည့်ရတာတဲ့ကာကြည့်ရတာတဲ့အသာဝူတွေရတာတဲ့လတ်လပတ်တွေဟောတာတဲ့ပို့ပြီးတော့ဝမ်းသာမိပါတယ်။ဒါလေးဟာအနစ်ရှိတဲ့တရားကိုအနစ်ရှိတဲ့ဘိဓဖြစ်တော်အဆောင်အယောင်အဆောင်အယောင်အကျော်အစောလတ်လာပဒါရီဟာအနစ်မရှိဘူးအနစ်ရှိတဲ့တရားကသီလသမာဓိသာသနာပြုနိုင်တဲ့တရားဒီကလည်းအနစ်ရှိတယ်ဒါအကောင်းဆုံးပဲဒီလိုအခွင့်အရေးမျိုးတွေကိုစွန့်လို့ပြီးတော့အဲ့တော့သာသနာပြုခဲ့တာဖြစ်ပါတယ်အာဒီကပုံကိုယ်တွေလည်းပဲအဲသိသွားအောင်ပေါ့ဘုန်းကြီးတို့မျက်ရောက်ကူးကြတဲ့ပုံကိုယ်လည်းမြင်သွားအောင်ပေါ့အလုံးတရားမှဘုန်းကြီးတို့ရဲ့တတိတပါးတရားဓမ္မတွေလည်းပဲအလုံးတရားမှအသိဉာဏ်တွေကျွယ်ဝပြီးတော့မူပြေးကတရားဓမ္မတွေနယ်ကကြီးအဲလွယ်ကောကကြီးအဲအတိုင်းဝိုင်းကြီးတဲ့ဖြစ်ပြီးတော့သာသနာစီကားပါအခုလည်းဒီလိုပဲစီကားရက်ပါပဲအဲ့မှာလည်းပဲအောက်သာသနာပြုသလိုတောင်ပေါ်မှာလည်းပဲသာသနာတစ်ခုတည်ထောင်ပြီးတော့ထားလိုက်တယ်။အဲ့ဒီဟာအခွင့်အရေးဆိုတာလက်လွတ်လိုက်တဲ့အခွင့်အရေးတဲ့အခုရလိုက်တဲ့အခွင့်အရေးဒီကလည်းပဲအဲ့တော့အများကြီးအကျိုးတရားတွေရရှိပါလေ။အဲ့ဒါကြောင့်အတာရိသာရမတိနောတာရိသသာရဓတိနောဒေသာရနာဘိခေသံတိမိစ္ဆာသင်္ကပ္ပဂောဇရာမိစ္ဆာသင်္ကပ္ပဂောဇရာမာယံသောအကျံစီရှိကြကုန်သောယေနရာအကျင်လူယောနပ္ပတတဝါပေါင်းတို့သည်အတာရီအနစ်အဆိုင်အခိုင်အမာမရှိတော့တရား၌လည်းပဲဒါရီစာအနစ်သာရာအခိုင်အမာရှိတယ်ဟု၏မှတ်တယ်ရကုန်၏ဒါရီစာအနစ်သာရာရှိတဲ့အရာတို့၌လည်းပဲအတာရာဓတိနောအနစ်သာရာအခိုင်အမာမရှိဟု၏မှတ်တယ်ရလေကုန်၏တေထို့သို့အနစ်ကိုအကာကိုအနစ်ဟု၍ကြပြောင်းကြပြမယူဆွဲလန်းနေကြကုန်သောပုဂ္ဂိုလ်အပေါင်းတို့သည်ဒါရီအနစ်ဆိုတဲ့တရားတို့၌
Nārīgēsāṅkī lēsau lēkāṅ bērūmā māyā nāyā lēgō. Āyī tīrnāgā bērūgū hodhālē sūyē tīvādā yāhāṅgū. Mīyāsvāpyā hōrā. Tīvādā yāhāṅgīgā anītlū tēnē. Anesi de lo tende, menku gwe jende, mensaya pitende. La la bati, ya jene tozo jene azarata menga kuwe le teka, teni teni go. Songo pang si ya ya wa. Songo pang si ya ya le teja. Nga jenu, soma kane menga nga go, nizin nizin lunira. Mereka sambil itu pukul jasa, nama makom naibu, jadi mui. Ah, sondang kanda jam nanda mabe, tidak he. Mereka kubu sika cengu kanaya le, harus siadi ha, harus diwara jiha ko, mati jiha. Jadi depan naibu su biru. พระสุบิรตุบะผิดขึ้นนะพระสุเนี่ยคงนี้กูยะขึ้นนะเนี่ยสอพระชื่อมาเสียพระเสร็จแล้วจีบาบีเสียพระเนี่ยตรีตะบังตาวกะนี่ตรีตะกูล้วยไปบาเสียพระนี้ไอ้ขันธ์เนี่ยนี่บาเอ้อดูเนี่ยสอพระกูชอกตา ဒါကြောင့်မြတ်စွာဘုရားကဆန်းတို့တေငန်းတို့မေကိုးွယ်တဲ့အနစ်မရှိရဲ့ဘာမှမဟုတ်တာလေးကိုအနစ်လို့ထင်ပြီးတော့ဒီဒေဝတာဟာသူ့သားရနေတာမေမောနေတာတွေ့တာနေတာ อนิจจเตเตยาดิโกรติละตมาติปัญญาโซเดดิเตยาดิโกรติไม่แจ่มปูตูไม่หลุดปูอนิจโกอกาอกาโกอนิจโลกระเปียวกระเปียนมายันโดไม่สาอาจารย์สีดิผิดทวาบีโลดีกาทาโกญัสสะพะยาไม่ดอมุดาบาถ้าจังหมดถ้าพ้องจีโลเยผิดแค่เซ็งเลโก อุปมาปี้ปี้တော့โลกมาหลูรีหลูรีภาษามีจะตะเลสุญีตะบวะตะอั่วซี้ปวายีพ่อกรจี้ปวายีพ่อกรยาวยีเวยีหลูยีกายีดิดาริหาเวอี้จี้ดาพ่อพะยาไอ้ดิยาวยีเวยีซี้ปวายีจี้ปวายีแลลุบป่าพ่อจีโลกะดาใบแม้ เตยาอยากเอาတော့လုတ်စီကြလေဘာရအောင်လဲတရားပါဘုရားအချိန်ခါဆိုတာတကြိမ်လေးပဲကြုံရတာမဟုတ်လားမှန်ပါဘုရားလူဘဝရလာတာလွယ်ရဲ့လားမလွယ်ပါဘုရားတကြိမ်တစ်ခါလေးတော့တကြိမ်တစ်ခါလေးလူဘဝရလာလူဘဝရလာတာနဲ့လဲပဲသာသနာနဲ့ကြုံဖို့ လွယ်ပါမလားလွယ်ပါဘုရားသာသနာနဲ့ကျွယ်ကျုံလို့လည်းပဲကုသိုလ်အကုသိုလ်အမအမှန်ကိုတိွက်ရတာလေမှန်ပါဘုရားအဲ့တော့သာသနာကဖျောက်ဖျောက်ကျောင်းလုံးမြောက်ကျောင်းလည်းပဲဗုဒ္ဓသာသနာနဲ့ကျုံလို့လူဘဝရလာလို့ဟုတ်ရလားမှန်ပါဘုရားအဲ့လိုအလုံးတရားမှရခဲ့တဲ့အခွင့်အရေးလေးတကြိမ်ရတာနော်မှန်ပါဘုရားအချိန်ချင်းရနိုင်ပါမလား เออนอกบัวมามาลุ่มเลยลูกตรุตีปี้တော့ตะตอกตะตานี่โลก็ผิดป่ะมะล่ะผิดป่ะครับเออดิโลนี่ลูกเบลูนี้เนี่ยมาไม่ผิดปูเนาะมามาครับนอกบัวบาผิดล่ะเมลูกก็ပြောနိုင်ยะล่ะผิดป่ะครับไม่ยียาป่ะมะล่ะยียาครับไม่ยียาครับถ้าอย่างอย่าได้อภัยนี้กูอย่าเอาอยู่ดับพวกอี้ขึ้นเลยครับ อกุเตยายิกากะถั่วตั้วจะแม้ไอ้หยอดแต่ขาดีโลอฉิ่งนี้อยู่อ้าทุ่งไหนบ่ล้วยบ่ล่ะล้วยบ่ครับ
yang ye, wei ye, tua ye, la ye, ta ye, semi ye. Oh, asong be. Mama. Oh ya lah. Mama. Kalau cima, benar cang ni dulu. Tanya ni. Nampaknya tanya. Mama. Oh ya lah. Mama. Kalau tu dekat sura ni, tu bayi lembu lah. Mama. Ada. Dari itu, kuga cuci pido, ya om lama kau mah. Mama. Nauta tete belong ni ya me benene ni ya me lu amagang si de pu wo si de la ya de khun yi ya de ha le ju ju sa sa a thu pu ma te mu la ya ya na ja ka khwe yi su da ba de le de chain ga ka khwe yi su da de chain ma be ma ma khone ga khong yi lu pwe chung ne de ตอนนั้นหนูแค่รู้แค่ชอบแต่สุดาเลยเว้ยเจ๊งเลยครับมาครับเอาล่ะครับถ้าอย่างนั้นไอ้ที่เจ๊งเนี่ยตามผู้ศรัทธาบาตุ้ยไล่เจ๊ซื่อเนี่ยศาสนาปิฎกอ่ะปูปิ๊ดเจ๋มจั่นบ่ล่ะเจ๋มครับเออเจ๊ปะตอดแต่เจ๊ปัตตวะนี่เนี่ยชั้นตามุบะก็ไม่ญาตั้วล่ะญาครับ อจุอสีปวารีญาตั้วเนาะครับดีมาเดมะกะอูดีเยอุปาณิเตยอาจารย์เตยดีจอกเอ่อโมเบยกะตะกะมาจีโดมะสวยโลเยอาจารย์เตยจอกเลยเวอ้อกุสวยเอติมาญะโหมานิโหมานิเป็นตะมาญะกะวะเยอาชีจันเนอนาคชันผิดเตมิริกังกูตองมะตาธนาปิพะยีหาจั่วแมญะเดมุล่ะครับครับดีฮะบาเล ดีตาธนาโกอายุยุบพี่တော့มิมิย่ะได้อควยย่ะได้เฉยโหหาเลี้ยงโกสร้างออกพี่တော့ไม่ลุกแค่เด้เนี่ยกูลุกเสียชื่อได้ลุกแค่ได้เพชรจ้ะเอ่อถ้าได้แล้วเวตาธนาเยเจ็บปะหมู่ตู้ปวามุถ้าสุดาตะชาลาสรณะดีล่ะสรณะครับครับสรณะก็ตามรู้ชื่อบาเลยมามาครับอกูเตียอัธุเตอัธุเตสรณะแล้วบาลงกันแล้วสรณะ อัจฉิเตยอะไรกล้วยมามาครับบาเตยอะไรแลมีครับตีละแลอัจฉิเลยครับมามาครับสมาธิแลเวมีครับครับปัญญาแลเวมีครับครับเออตีละสมาธิไตขะ3บาอัจฉิเนี่ยเตยเบแท้มาชื่อได้เลยส่วนแม่เก่งชิปาได้มามีชื่อล่ะมีครับครับไอ้อัจฉิ3မျိုးหาเบแท้มาชื่อได้แลมีครับ เอ้แม้แต่ชิปาสุเรเนี่ยตีละแม้แต่ปาไม่รู้ล่ะครับครับสมาธิแม้แต่ปาครับครับปัญญาแม้แต่ปาครับครับเอ้แม้แต่ชิปาได้มาปาได้เนาะครับครับเอ้าล่ะกูสรณะบาได้แล้วสรณะครับต้องมีโลกวัตถุกามสีสิ่งสุราหา ဒီတဘောကဒီတခဏကမတည်ခင်လေးပါပဲမှန်ပါဗျာအဲ့ဒီစရဏဆိုတဲ့အကျင့်ကတော့ထာဝရမိမိရဲ့အာကိုရရှိမဟုတ်လားမှန်ပါဗျာဘာပါလဲအာကိုရအာထာရဟုတ်လားမှန်ပါဗျာအဲ့ဒီလောကီစည်းစိမ်ဥစ္စာဆိုတာဟာတဘောကမတည်ခင်လေးပဲမှန်ပါဗျာသိတာနဲ့ထားခဲ့ရတာလေမှန်ပါဗျာ คุณน่ะป่าตั้วล่ะป่าครับกาวีคุณเนี่ยก็ศีลวิรัตติไม่ตีกันนี่เว้ยแม้นเสียอ่ะไม่ผิดพูล่ะผิดครับตีก็တော့ป่าตั้วพี่ล่ะป่าครับตู้เนี่ยกู้เว่ได้ยัดยัดได้ลัดลาบักก็พอมีได้ล่ะมีครับครับเออถ้าเป็นแม้อนิจจุตูก็มายั้นตัวไม่ขาดเส้นกัปปะมายั้นตัวไม่อยู่ตัวเลยเนาะครับ หาตําโมชื่อเลยตะเกณฑ์ลงมาตีละสมาธิปัญญาเว้หมดล่ะครับครับถ้าอภิญญ์นี่ตองยะนี่ล่ะสมาธิก็เลยครับครับปัญญาก็รู้ล่ะแม่ปัญญาผู้ปัญญาเข้าล่ะครับเฮ้ฤทธิ์โกเปรปัญญาวิสิกิสสาโกเปตัตแต่ปัญญาถ้าลิเว้รู้ล่ะเข้าล่ะครับสมาธิไม่อยากรู้ล่ะครับสมาธิอยากรู้พอมวยชอบกองโกผ่านเส้นพี่တော့ ขณะกูพันเส้นไปลุ่นเล่นตันๆก้าวเหยียดเดียวยกสู่ไปแล้วเมตตาเยชื่อมาเส้นเสร็จแล้วครับเข้าใจล่ะครับ
ဲ့ဒါတမာတိတဘူးပဲမဟုတ်လားတမာတိကြောင့်အဘိညာဉ်ဖြစ်တာလေတမာတိကြောင့်အဘိညာဉ်ဖြစ်တာပါဗျာအဘိညာဉ်အဲ့ဒီအဘိညာဉ်ရနေပြီဆိုတဲ့နဲ့တမာတိဟာကိုစေလို့တလို့ကိုကြိုက်တလို့ကိုပြုတ်တလို့ကိုကန့်ကျွဲတလို့ရတော့ပြီပဲတမာတိပါဗျာအဲ့တော့ခုမှတော့ခုမှတမာတိဓမ္မမနဲ့ပြီထောင်ရတာဟုတ်လားဘာကြောင့်တမာတိမရှိတာရှိအောင်မလုပ်နိုင်ရလဲကျက်နေရတယ်ဟုတ်လားအဲ့တော့စိတ်မငြိမ်းတာကိုငြိမ်းအောင်လုပ်နေရတယ်စိတ်မငြိမ်းဘူးဆိုတော့နဲ့တွေးစိတ်တွေကြံစိတ်တွေမလာဘူးလားတွေးစိတ်ကြံစိတ်ဆိုတာဘာတွေတွေးတတ်လဲခင်ဗျာလို့ဆိုရင်ကာမဝတ္ထုနဲ့ပတ်သက်လို့လည်းပဲဆွဲလန်းဖွယ်ရနှစ်သက်ဖွယ်ရတတ်မဲ့ဖွယ်ရကိုဆွဲရင်အဲ့ဒါကာမလို့ခေါ်တယ်နော်မှန်ပါဗျာအဲ့ဒါကိုကာမဝိတေဝိတကကြံစည်တာမှန်ပါဗျာဝိတကပါတယ်လဲကြံစည်ပါဗျာအေးတွေးရကြံရနဲ့ဘာတွေတွေးတာပြန်တယ်လဲဆိုရင်စိတ်မချမ်းသာတာတွေပေါ့မနစ်သက်တာတွေပေါ့အဲ့ဒါတွေတွေးပြန်ပြီအမုန်းတရားတွေတွေးပြန်ပြီလက်စားချိန်မယ်ဆိုတော့အာဃာတတရားတွေကိုတွေးလိုက်ဤပြန်ပြီဆိုရင်အဲ့ဒါဆိုရင်လည်းဒါလည်းပဲသီလသာပဲမှန်ပါဗျာဒါခေါ်ရလဲသီလသာပါဗျာအေးကာမဝိတ္တဖြစ်တယ်လို့တဲ့ထိုပုဂ္ဂိုလ်ဒီလည်းပဲအဲ့ဒါမှဝိဟိတဝိတ္တဝိဟိတဆိုတာဉာဏ်စဲလို့တဲ့ကြံစည်တဲ့စိတ်ပေါ့မှန်ပါဗျာအဲ့ဒါကိုဝိဟိတวิเตเฮ้ยล่ะครับครับก็นี่ช่วยตัวเจสุดะเนี่ยจังทีเลยสุดะเนี่ยญาวาระนี่ไม่ลาอูล่ะครับครับนามตะปันปูบาเนสิทธิ์นี่ไอ้ห่าโหญาวาระวิเตเฮ้ยล่ะครับครับลุจิตาไม่ลุเลยอ่ะนี่จริงปุจิตาไม่ปุเลยอ่ะนี่จริงดังนี้แหละญาวาระเว้ยครับเออเตียไคยเนี่ยแหละปอลาระเตียบาระงาไทกันหมูตีบ่าวเปลี่ยนเปลี่ยนได้อุ้มแหละดาบาระใส่ติแหละมามาครับโอ้ยล่ะมามาครับนั้นไทยเนี่ยตะคาได้ชะทับอยู่สุดแล้วเนี่ยไม่ลุ้มไม่เสร็จตะคาได้ปิดทับไล่ออกมามามาครับอะกูก็อ้าชูจันตองเปลี่ยนไล่เหนี่ยวเปลี่ยนไล่อ้าเอ็นดีเล็กก็ตะญูขึ้นนี่ลูกกอลันนี่ทุบไล่อุ้มอ่ะโอ้ยล่ะมามาครับอ้าชုံเลยเล็กอ่ะไม่ปิดดีผู้ชုံเลยโกเปลี่ยนๆไล่อุ้มอ่ะขณะขณะปะคงก็จะตัวเนี่ยเปลี่ยนเตอุ้มอ่ะดาริยาญาบาระบ่มามาครับตัวไหนกูโมไม่ได้ไหนกูเอ้อล่ะบาขึ้นนี่แล้วแหละวิเตญาบาระวิเตไอ้3မျိုးกูปริยุทธานะกิริตาเด้บาขอแล้วปริยุทธานะกิริตาตมาริตมาริเนาะตมาริไม่ใช่เยไอ้นี่กิเลสตาริก็ไม่แท้ไม่คันหรอกล่ะเอ้ตมาริดายะซะเยไอ้หนูไม่ผิดหรอกตมาตมาเนาะตมาริได้ขึ้นมั้ยဆိုရင်ไอ้นี่ปริยุทธานะกิเลสตาริกินทัวล่ะตมาครับกามวิเตก็จันทร์สีบ่อุ้มล่ะจันทร์ครับวิหิตวิเตก็พอบ่อุ้มล่ะพอบ่ญาบาระวิเตก็ผิดขั้วရှိပါအောင်မလားရှိပါပါဘုရားရှုစိတ်ကလေးတစ်ခုနဲ့ပစ္စုပန်တဲ့ဟုတ်ရဲ့လားမှန်ပါဘုရားပစ္စုပန်တဲ့တယ်ထိရာလေးလဲသဘောလေးပဲတွေ့သွားမယ်เนาะမှန်ပါဘုရားထိရာလေးလဲသဘောလေးပဲတွေ့သွားမယ်เนาะမှန်ပါဘုရားအဲ့တော့ယုတ်ဆိုတဲ့ထိတဲ့သဘောကလဲသဘောပဲတိတဲ့ဟာလဲသဘောပဲဩသဘောလေးတွေသဘောလေးတွေအတိအတိပြက်လက်ပြက်လက်အတိအတိပြက်လက်ပြက်လက်တဏ္ဏနမိတ်ကိုမြင်တာလားသဘောတွေကိုတွေ့နေတာလားသဘောတွေတွေ့နေတာပါဗျာအဲ့တော့တဏ္ဏနမိတ်အထေတရားကိုမြင်တာလားသဘောဓမ္မတွေကိုသုံးသဆင်ခြင်ပြီးတော့ရောက်နေတာလားသဘောဓမ္မအဲ့ဒီမှာပဲရောက်နေတာအဲ့ဒီမှာပဲတဝဲလေလေအဲ့ဒီမှာပဲပြီးနေတာနော်မှန်ပါဗျာဒါတော့ငါသူနဲ့တွေ့တာလားသဘောကိုတွေ့တာလားသဘောကိုတွေ့တာပါဗျာအေးအဲ့ဒါဆိုတဲ့နဲ့ပညာမဲ့ကမရောက်နေဘူးလားဘုဂောတ္တဝါတွေ့တာလားဓမ္မတွေ့တာလားငါသူတော်ဘာကိုမြင်တာလားဓမ္မတွေကိုမြင်တာလားဓမ္မမြင်မြင်သဘောမြင်မြင်အတူတူပဲမှန်ပါဗျာဟုတ်ရလားမှန်ပါဗျာအေးဘယ်မှမသွားတော့ဘူးပိစ္ဆုပန်လေးနဲ့အဲ့မှာပိစ္ဆုပန်ဖြစ်စေဖြစ်စေဖြစ်စေဖြစ်ပြီးတော့လည်းမရှိတော့ဘူးအစ်စ်တစ်စ်လိုက်အစုံလိုက်အစုံလိုက်ပေါ့
ဥပမာနဲ့ပြောမယ်ဆိုရင်ရည်ပြင်းတစ်ခုမိုးရွာတာတိလိုက်ပါဘူးမိုးပေါက်ကလေးတွေမကြလာဘူးလားရည်ပြင်းတဲ့ကိုရည်ပြင်းတဲ့ကိုထူးပြီးတော့မကြတော့ဘူးလားကြလာတဲ့အခါမိုးပေါက်ကလေးကြတိုင်းကြတိုင်းရည်ပြူပေါင်းလေးတွေရည်ပွက်ကလေးတွေအပေါ်ကိုဆင်တက်လာဘူးလားပထမဆင်တက်တာနဲ့နောက်ဆင်တက်တာတူရဲ့လားအဲ့လိုမြင်တဲ့နဲ့ပြင်းမြင်သောဆင်တက်လာတဲ့ရည်ပြူပေါင်းလေးရည်ပွက်ကလေးရည်ပေါက်ကလေးဟာကောအဲ့ဒီနေရာမှာရှိသေးရဲ့လားရှိပါပါဘုရားအတိကြလာလိုက်အတိပေါ်လာလိုက်ဟုတ်ရဲ့လားမှန်ပါဘုရားခဏအတွင်းနဲ့ပဲပျောက်သွားလိုက်ဒီလိုပဲမဟုတ်လားမှန်ပါဘုရားဒီပုတ်တွေအချိန်ချိန်ကြလေလေပေါ်လာတာလည်းအချိန်ချိန်မပေါ်လာဘူးလားပေါ်ပါဘုရားပေါ်ပြီးတော့နောက်တော့ရှိသေးရဲ့လားမှန်ပါဘုရားအခုဖြစ်ပြီးတော့မဖြစ်ပါဘူးဒီပုတ်ကလေးတွေအခုဖြစ်ပြီးတော့မဖြစ်ပါဘူးဒီသဘောလေးကိုညာထဲမှာပေါ်တော့မြဲတာတွေ့တာလားမမြဲတာတွေ့တာလားမမြဲတဲ့သဘောကြီးကိုမြင်တယ်နော်မှန်ပါဗျာသူ့အလိုလိုသူဖြစ်နေတဲ့သဘောကြီးပေါ့အကြောင်းမကင်းရင်ပေါ်အောင်ပါပဲမှန်ပါဗျာအဲ့ဒီရေပေါက်ကလေးတွေကမိုးဘောကရေပေါက်ကျနေတဲ့ကာလပတ်လုံးရေပေါက်ကလေးကမပေါ်ဘူးလားပေါ်ပါဗျာမိုးဘောမကျရင်ပေါ်ပါမလားပေါ်ပါဗျာဟောမိုးဘောကျတဲ့ကာလပတ်လုံးပေါ်အောင်ပါပဲမှန်ပါဗျာပေါ်လာတဲ့အတော့ရေပေါက်ကလေးတွေဟာရေပူပေါင်းလေးတွေရေပွက်ကလေးတွေဟာမြဲတာတွေ့ရလားမမြဲတာတွေ့ရလားမြဲတာခုပေါ်ခုပြက်သွားတာပဲခုဖြစ်ခုပြက်သွားတာပဲဟုတ်လားအဲ့တော့ဘသူကပြက်ခိုင်းတာလဲသူ့လိုလိုပြက်တာပဲမဟုတ်လားပေါ်လာတာလဲဘသူကပေါ်ခိုင်းတာလဲအကြောင်းကြောင့်ပေါ်တာပဲမဟုတ်လားအကြောင်းမကင်းရင်ပေါ်အောင်မှာပဲမဟုတ်လားဒီတိုင်းမဲ့ယုတ်နံခန္ဓာတို့ဒီလေအကြောင်းမကင်းသေးဘူးဆိုရင်ပေါ်နေဥမ္မာပေါ့အကြောင်းကင်းတယ်ဆိုရင်ပေါ်ပါဥမ္မာလားပေါ်ပါဘုရားဩအကြောင်းနဲ့အကျိုးတွေကိုညံထဲမှာမထင်သွားဘူးလားထင်ပါဘူးဘုရားအဲတော့အကြောင်းအကျိုးဆက်ဆက်နေတဲ့ဓမ္မတွေပဲလို့မြင်လာပြီပဲလေပရိစ္ဆသမုပ္ပါကိုမြင်လာပေါ့ပါပါဘုရားမြင်တာမြင်တာလားမမြင်တာမြင်တာလားမြင်တာအမြဲတဲ့ဓမ္မအစဉ်ကြီးကိုအေးရေပေါက်ကြီးဘယ်ကလေးပေါ်ပြီးတော့ပြက်သွားသလိုတစိမ့်စိမ့်အဲ့ဒီမှာပဲတည်နေတဲ့ပုဂ္ဂိုလ်ကဖြစ်နေရင်ဖြစ်နေရင်နဲ့ဩဘယ်ဟာအတ္တဘယ်ဟာငါဟာလို့မှတ်ရလို့ရသေးရလားမရပါဘူးပြက်သွားတာငါပဲလို့မှတ်လို့ပေါ်ဖြစ်ပါမလားမရပါဘူးဖြစ်လာတာလေးပေါ်လာတာငါပဲလို့မှတ်လို့ရပါမလားမရပါဘူးဘာမှမှတ်လို့မရဘူးအကြောင်းကြောင့်အကျိုးတွေဖြစ်လာမှန်ပါဘုရားဒါနဲ့အဲ့ဒီအကြောင်းကြောင့်အကျိုးဖြစ်တဲ့တရားလေးကိုကြည်ပြီးတော့နေရတာသမာဓိပဲမဟုတ်လားမှန်ပါဘုရားဖြစ်ပြနေရလေးကိုသိနေတာလေးကညာမပေါ်နေဘူးလားမှန်ပါဘုရားသမာတ္တဒိဋ္ဌိသမာတ္တကပ္ပပြညာမဲ့ကနေပေါ်မှန်ပါဘုရားဖြစ်ပြနေတာတခြားလားခန္ဓာလေးလားမှန်ပါဘုရားဒီခန္ဓာတွေကိုညာနဲ့ကြည့်ပြီးတော့ဖြစ်ပြအစဉ်မြင်တော့ငါလို့ဆွဲတာတွေ့တာလားငါမဟုတ်တဲ့ဓမ္မတွေ့သွားတာလားမဟုတ်ပါဘူးဘုရားငါတို့ဘာပြောเสียရှိသေးရဲ့လားမရှိပါဘူးဘုရားဆွဲเสียတော့ရှိသေးရဲ့လားမရှိပါဘူးဘုရားတတ်မဲ့เสียတော့တွေ့သေးရဲ့လားမရှိပါဘူးဘုရားဟောသူ့တဘာဝသူ့ကိစ္စဆိုတော့ငါကင်းပြီးတော့ငါလို့သွားတာတခြားလားအနတ္တညာရောက်နေတာလားအနတ္တကြီးနော်မှန်ပါဗျာအနတ္တတရားကြီးကိုမြင်ပြီးတော့နေတယ်ဩဖြစ်ဖြစ်သမျှသောဓမ္မတွေဟာအပြစ်တွေကနှိမ့်ဆက်တတ်တဲ့သဘောတွေကြောင့်ဩဒုက္ခပါခလားမာရလဲဒုက္ခပါဗျာဘာကြောင့်ဒုက္ခဖြစ်လဲအပြစ်ကနှိမ့်ဆက်ခံရတာဟုတ်ရဲ့လားမှန်ပါဗျာအဲ့တော့ဖြစ်လာသမျှတရားတွေမမြဲတာကအနိစ္စမှန်ပါဗျာဒါနဲ့လဲမမြဲအဲ့တော့အနိစ္စညာဒုက္ခညာအနတ္တညာတွေကိုမြင်လိုက်တာပေါ်ပေါ်လိုက်တာပေါ်မှန်ပါပါဘုရားအနိစ္စညာဒုက္ခညာအနတ္တညာတွေကိုလည်းရောက်သွားတဲ့ထိုပုဂ္ဂိုလ်ဟာမဟာလို့မတ်เสียအာကိုเสียတတ်မဲ့တဲ့เสียတွေ့ပါအောင်မလားတွေ့ပါဘုရားမတွေ့တော့ဘူးလေမှန်ပါဘုရားအဲ့တော့ဆွဲလန်းညာနဲ့တဲ့เสียတတ်မဲ့เสียမရှိတဲ့သဘောကိုမြင်သွားတာဒီသိသွားတာဒီတခြားလားတဲ့အဲ့မှာဝိပဿနာမဲ့လားဝိပဿနာဝိပဿနာမဲ့ဒီတခြားလားအနိစ္စဒုက္ခအနတ္တညာလားအနိစ္စဒုက္ခ
တနည်းအရှင်းနဲ့ပြောရင်ဖြစ်ပြက်ပေါ့မှန်ပါဗျာတနည်းလို့ပြောရင်ဘာလဲလဲဖြစ်ပြက်ပါဗျာဖြစ်ပြက်ဖြစ်တာပုဂ္ဂိုလ်သတ္တဝါလားဓမ္မလားဓမ္မပါဗျာဓမ္မဆိုရဲနဲ့ပုဂ္ဂိုလ်သတ္တဝါငါမပါဘူးနော်မှန်ပါဗျာပြက်သွားတော့ပုဂ္ဂိုလ်သတ္တဝါလားဓမ္မတွေလားမှန်ပါဗျာအဲတော့ဓမ္မတွေကိုသိသွားတဲ့အတွက်ကြောင့်ငါကင်းသွားတယ်မှန်ပါဗျာဘာကင်းသွားတော့လဲငါကင်းသွားတာတခြားလားဒိဋ္ဌိကင်းသွားတာလားဒိဋ္ဌိကင်းသွားတာပါဗျာဒိဋ္ဌိကင်းရင်လို့ကဲတာလားဝိပဿနာဉာဏ်ရောက်သွားလို့လားဝိပဿနာဉာဏ်ရောက်သွားပါဗျာဒီဝိပဿနာဉာဏ်လည်းရောက်ဒိဋ္ဌိလည်းပြုံးဟုတ်လားဝိပဿနာဉာဏ်ရောက်အောင်လုပ်လို့လည်းပဲဝိပဿနာဉာဏ်ရောက်တာပေါ့ပါဗျာအဲ့တော့ဝိပဿနာရောက်ဉာဏ်ရောက်ကြောင်းကတခြားလားဝရိယလားဝရိယဝရိယတခုတည်းနဲ့ပြီးမှလားတတိတော့မပါဘူးလားပါပါပါဘုရားကောင်းစွာအောက်မေ့ခြင်းဟုတ်လားပါပါပါကောင်းစွာလုံးဝကျေကိုအားထုတ်ခြင်းဟုတ်လားပါပါပါအဲ့ဒီတော့ခုကိုအခြေခံမှသမာသမာဓိမဲ့ခင်ဖြစ်တာပါပါပါအဲ့ဒါမှသမာသမာဓိမဲ့ခင်ဖြစ်မှဝိပဿနာမဲ့ကိုရောက်မှလေပါပါပါဟုတ်ရဲ့လားမှန်ပါဗျာဒါကြောင့်မို့တမာရိမဲ့ခင်ဖြစ်ဖို့ဒီသူ့ရဲ့အခြေခံဒီလုံးကကျုပ်ကိုအားထုတ်တဲ့တမာဝရမမဲ့ခင်ရဲ့တမာတတိမဲ့ခင်ရဲ့ဟုတ်ရဲ့လားမှန်ပါဗျာအဲ့ဒီမဲ့ခင်နှစ်ပါးအခြေခံမှအားကောင်းမှတမာရိမဲ့ခင်ဖြစ်မှန်ပါဗျာဟုတ်လားမှန်ပါဗျာဘာနဲ့ရှင်တဲ့တမာရိမဲ့ခင်ဖြစ်တယ်လဲတဲ့ဝိပဿနာဉာဏ်နဲ့ရှင်တော့တမာရိဖြစ်တယ်ဟုတ်လားမှန်ပါဗျာအခုတရားနာနေတာဒီပင်လည်းရင်ဝိပဿနာဉာဏ်ကိုရှင်ပြီးတော့ဉာဏ်ထဲမှာရောက်မှဝိပဿနာဉာဏ်ကိုရတာမှန်ပါဗျာဟုတ်လားမှန်ပါဗျာကြာကြာပြောက်ပဲဆိုရင်တော့အဲ့ဒါဘာမှမသိဘူးပေါ့မှန်ပါဗျာဟုတ်လားမှန်ပါဗျာဉာဏ်ရောက်ဖို့အရေးမကြီးဘူးလားမှန်ပါဗျာဘာရောက်ဖို့အရေးကြီးတယ်ဉာဏ်ရောက်ဖို့အရေးကြီးဆုံးဟုတ်လားမှန်ပါဗျာဘုရားရှင်ရှိစေတော့ကလည်းဒီတရားတွေဟောတာမှန်ပါဗျာအဲ့တော့ပုဂ္ဂိုလ်သတ္တဝါငါတို့ဘာကင်းသွားတာတရားနာပြီးတဲ့အဆုံး၌သောတာပတ္တိဖလေတုသောတာပတ္တိဘုဒ္ဓတို့ပဋိဋ္ဌိတုတိကြနေကုန်၏တရားနာပြီးတဲ့အဆုံး၌သောတာပန်ဖြစ်သွားကြတယ်သောတာပတ္တိဘုရောက်သွားကြတယ်ဆိုတာတခြားလားဉာဏ်ရောက်သွားတာလားဉာဏ်ရောက်သွားတာပါဗျာဉာဏ်ရောက်သွားတယ်ဆိုတဲ့နဲ့ပုဂ္ဂိုလ်သတ္တဝါတွေမပြောက်သွားဘူးလားအခုလည်းတရားနာနေတာပုဂ္ဂိုလ်သတ္တဝါမြင်တာလားဓမ္မကိုမြင်ရမှာလားအဲ့ဒီဓမ္မဒီတဲ့မနေ့ကဓမ္မလားပြစ္ဆုတ်ပံဓမ္မလားပြစ္ဆုတ်ပံဓမ္မပါဗျာအေးထိတာလေးဒီကမိမိလုတ်ခဲ့တဲ့အလုတ်ပြန်စဉ်းစားကြည့်လိုက်လေထိတာလေးကပုဂ္ဂိုလ်တ attva လားရုပ်တရားလားရုပ်တရားပါဗျာအဲ့ဒီရုပ်ဆိုတဲ့နာဝနှာခေါင်းဝစရာကာယအစီလေးနော်မှန်ပါဗျာသူကလည်းရုပ်တရားမဟုတ်လားမှန်ပါဗျာဖက်လေဝင်လေဆိုတာလည်းပဲရုပ်တရားပါဗျာရုပ်ပြတ်မထိဘူးလားမှန်ပါဗျာမင်းစိတ်မိထားတဲ့ခါကျတော့ဖြီးမှုသဘောလေးကိုညာမှာမပေါ်ဘူးလားဟုတ်ပါပါဘုရားအဲ့တော့ဖြီးမှုကြောင့်ဖြီးတာလေးကိုညာကမမြင်လိုက်ဘူးလားမြင်ပါပါဘုရားအဲ့ဒီဖြီးမှုဒီအလိုလိုပေါ်လာလားဖြီးမှုကြောင့်ပေါ်လာတာလားဖြီးမှုကြောင့်ပေါ်လာပါဘုရားဟောဖြီးတာရယ်ဖြီးတာရယ်နှခုအစုံပေါ်လာတာနော်မှန်ပါပါဘုရားဘယ်မှာပေါ်တာလဲကာယမှာပေါ်တာဘယ်မှာပေါ်တာလဲအဲ့တော့ကာယမှာပေါ်တဲ့အတွက်ကြောင့်ကာယဝိညာဉ်စိတ်လို့မပြောဘူးလားပြောပါဘုရားကာယမှာပေါ်တော့ဗာစိတ်ကာယဝိညာဉ်ပါဘုရားထို့အတူပဲလေနာဆိုတာလေရုပ်တရားမဟုတ်လားမှန်ပါဘုရားနာဆိုတာဟာရုပ်တရားပါဘုရားအတန်လည်းရုပ်တရားမဟုတ်လားမှန်ပါဘုရားအတန်လည်းဗာလဲရုပ်တရားပါဘုရားရုပ်ချင်းမဖြစ်ဘူးလားမဖြစ်ပါဘူးဘုရားအခုဘုန်းကြီးတရားဟောတော့အတ္တကံနေမပေါ်ဘူးလားမပေါ်ပါဘူးဒါကြတော့မှယောဂီတို့မှနားမရှိဘူးလားရှိပါရဲ့ဗျာဒီသတ္တအတန်ကနားကိုသွားပြီးတော့တိုက်ခတ်တာနော်မှန်ပါဗျာခဏဆိုရင်ခေါင်းလောင်းထိုးတယ်လို့ပေါ့မှန်ပါဗျာတိုက်ခတ်တော့တဲ့အတွက်ကြောင့်ကြားစိတ်ကလေးနားကနေမပေါ်သွားဘူးလားပေါ်ပါရဲ့ဗျာဘာစိတ်ကလေးပေါ်ကြားစိတ်ကလေးပေါ်ပါဗျာကြားစိတ်ကလေးပေါ်တာမနေ့ကပေါ်တာလားအခုပေါ်နေတာလားပေါ်ပါရဲ့ဗျာသောသောကကြားစိတ်တွေရှိသေးရဲ့လားရှိပါအတိတ်တည်းမပေါ်နေဘူးလားပေါ်နေပါသေးတယ်သတ္တအတန်နဲ့တိုက်တိုင်းတိုက်တိုင်းမှာပေါ်တာနော်မှန်ပါဗျာသတ္တအတန်လေးမရှိတော့ဘူးဆိုရင်ပေါ်ပါမလားပေါ်ပါဗျာအေးအဲ့ဒါကြောင့်
ဖြစ်လာတဲ့သဘောလေးဒီအလိုလိုပေါ်လာတာတဲ့အကြောင်းရှိမှပေါ်လာလားအကြောင်းရှိမှပေါ်လာပါဗျာ။ဉာဏ်စိတ်ဒီအလိုလိုပေါ်လာလားအကြောင်းရှိမှပေါ်လာလားအကြောင်းရှိမှပေါ်လာပါဗျာ။အကြောင်းစုံမှပေါ်တယ်နော်။မှန်ပါဗျာ။အဲ့တော့နာဆိုတာဘာလဲလဲယုတ်တရား။သတ္တဆိုတဲ့အတန်လေးပဲယုတ်တရားပါဗျာ။ယုတ်ခြင်းပေါင်းစုံတယ်နော်။မှန်ပါဗျာ။ဘာနဲ့ပါပေါင်းစုံတာလဲ။ယုတ်ခြင်းပေါင်းစုံတာပါဗျာ။အေးတန်ကြောင်းလေးတစ်ခုနဲ့တန်ကြောင်းလေးတစ်ခုတိလိုက်တော့တန်ကြောင်းရက်တံမပေါ်လာဘူးလားပေါ်ပါပါဘုရားတန်ကြောင်းရက်တံလို့လို့ပေါ်လာလားရက်ခမှပေါ်လာလားရက်ခမှပေါ်ပါဘုရားအဲ့တော့ငရက်ခင်ကအတန်ရှိရလားရှိပါဘုရားရက်ခပြည့်ရနောက်ကောကြာရှိတိရဏတွေ့ရလားတွေ့ပါဘုရားပြီးတော့ခုပေါ်ခုပြည့်ခုပြည့်ဟုတ်လားမှန်ပါဘုရားခုပေါ်ခုပြည့်ပဲမဟုတ်လားမှန်ပါဘုရားအဲ့ဒီလိုပဲမြင်သိလည်းဒီတိုင်းပဲကြားသိလည်းဒီတိုင်းပဲမှန်ပါဘုရားခိတိကလေးလည်းဒီတိုင်းပဲမှန်ပါဘုရားညာကမြင်ရမှာနော်မှန်ပါဘုရားဒါကမြင်ရမှာလဲမှန်ပါဘုရားပြီးတော့မြဲတာတွေ့တာလားမမြဲတာတွေ့တာလားမမြဲပါဘုရားဟုတ်ပြီနာမမမြဲခဲ့ရင်ရုပ်ကတော့မြဲပါမှာမှန်ပါဘုရားနာငါဘာအကုသရာမရှိခဲ့ဘူးဆိုရင်ရုပ်ကိုအကုလို့ရမလားမှန်ပါဘုရားနာငါကငါဟာလုံးလုံးမရရုပ်ကောငါဟာလုံးလို့ရမလားမရဘူးမရတဲ့အတွက်ကြောင့်ဘယ်မှလဲအတ္တငါအစိုးရတယ်လို့ပြောလို့ရသေးလားငါပိုင်တယ်ပြောလို့ရသေးလားငါစိတ်ဆွဲလို့ဖြစ်ပါဦးမလားငါမြင်စိတ်ငါကြားစိတ်ငါသိထားတယ်ဟေးငါအစိုးရတယ်ဟေးဟောတော့မှရှိပါဦးပြလို့ရလားဘာကြောင့်မရတာလဲဖြစ်ပြီးတော့အစိုးရလို့တိတ်လို့ရတာလားအစိုးမရလို့တိတ်စီလို့မရတာလားပိုင်လို့လားမပိုင်လို့လားမပိုင်တာအနတ္တပဲမဟုတ်လားအစိုးမရတာလဲအနတ္တပဲဟုတ်ရဲ့လားဟောပြီပြည့်သွားတာကတော့အလောင်းကြံထားခဲ့ရလားအခဲကြံထားခဲ့ရလားအဲ့အထဲလည်းကြံဖို့အလောင်းလည်းကြံဖို့သဘောလေးပဲညာကဟုတ်ရလားမှန်ပါဘူး။ကောင်းပြီဖြစ်လာတဲ့တရားကလည်းပဲအထဲနဲ့ဖြစ်လာတာလားတရားနဲ့ဖြစ်လာတာလားသဘောနဲ့ဖြစ်လာတာလားအဲ့သဘောကိုဘာနဲ့မြင်တာလဲအဲ့ဒါလို့လားကွယ်ဟုတ်ရလားမှန်ပါဘူး။သဘောကိုဘာနဲ့မြင်ရတာလဲကောင်းပြီသဘောအဲ့တော့အထဲမပြောက်နေဘူးလားပြောက်ပါပါဘုရား။တဏ္ဍာမပြောက်နေဘူးလားပြောက်ပါပါဘုရား။ဆွဲတာအထဲမှာဆွဲတာကွဲ့မှန်ပါပါဘုရား။တဏ္ဍာမှာဆွဲတာကွဲ့မှန်ပါပါဘုရား။အယောင်မှာဆွဲတာကွဲ့မှန်ပါပါဘုရား။အတုံးမှာဆွဲတာကွဲ့မှန်ပါပါဘုရား။ဟုတ်ရဲ့လားမှန်ပါပါဘုရား။အထဲတရားတဏ္ဍာနေမရှိဘူးဆိုတော့ဆွဲလို့ရလားမရပါဘူးဘုရား။ကောင်းကင်ကြီးမှာတိုက်ဆောက်တဲ့ပြောရင်ယုံမှာမလားယုံပါဘူးဘုရား။အဲ့တော့ကောင်းကင်ပေါ်မှာတိုက်ဆောက်တယ်ကွယ်အာဇာကွင်းကြီးလုတ်ထားတယ်ဘောကံကြတယ်ပြောရင်ဘယ်နဲ့လဲမရပါဘူးဖြစ်ကောဖြစ်နိုင်ရဲ့လားဖြစ်နိုင်ပါဘူးရက်ပြီလို့ကမရတာဘူးကွယ်တိုက်ဆောက်လို့ကောဖြစ်ပါမလားဖြစ်ပါဘူးဆွဲလို့ဘာဆွဲမယ်ဘာလုပ်မယ်ဘယ်လိုလုပ်လို့ရမလဲမရဘူးကောင်းကင်ကြီးကိုပကြီဆွဲဦးမယ်ရလားမရပါဘူးဘာတုံးလို့ရလဲဘာမှမတုံးလို့မရဘူးပြောလို့ကောမရပါဘူးပြောကျင်တာပြောဘာမှမဟုတ်ဘူးဆိုတာမသိတော့ဘူးလားသိပါပါဘုရားဟောငါမရှိဘူးဟေဘာမှမဟုတ်ဘူးဟေသဘောမပေါက်သွားဘူးလားပေါက်ပါပါဘုရားငါမပြောက်သွားဘူးလားပေါက်ပါပါဘုရားငါပြောက်တာတခြားလားအတ္တဒိဋ္ဌိထုတ်သွားတာလားပေါက်ပါပါဘုရားအတ္တဒိဋ္ဌိထုတ်တယ်ဆိုရင်တက္ကရာဒီကောမပြုတ်သွားဘူးလားပေါက်ပါပါဘုရားမယင်းနဲ့မိစ္ဆာဒိဋ္ဌိကြီးချုပ်သွားတယ်နော်မှန်ပါဗျာ။ဟောပုဂ္ဂိုလ်လေလားသတ္တဝါလေလားငါလေလားဆိုယူမတန္တရကြီးဆိုတဲ့ကြံစီတဲ့ဝိတက်စီလက်ပဲဝိသိကိစ္စယူမတန္တရကိုမကင်းသွားဘူးလားမှန်ပါဗျာ။အဲ့တော့ကင်းသွားတယ်လို့ကင်းသွားတာလားအမှန်ကိုသဘောတရားကိုမြင်သွားလို့လားမှန်ပါဗျာ။သဘောတရားအမှန်ကိုမြင်တယ်ဆိုတာမျက်စိနဲ့သိတာလားဉာဏ်မျက်စိနဲ့သိတာလားအဲ့ဒါမှစက်ကုန်ဥဒ္ဒပါရီဖြစ်မှာပေါ့။ဟုတ်ရဲ့လား။ကောင်းပြီ။သဘောမြင်တော့အတ္တဖြစ်နေ။သဘောမြင်တော့အတ္တဖြစ်နေ။အတ္တရှင်တဲ့အတွက်ကြောင့်အနတ္တဉာဏ်ရောက်တယ်။အဉဏ်ရောက်တယ်လေ။ငါသူတစ်ပါးတွေ့ရလားသဘောတွေ့တာလား။ဟေးသဘောတွေ့တဲ့အတွက်ကြောင့်ငါပြောက်တယ်နော်။ဟောသ
tantara desa dong ngaro ngaluk ke jala gue. Tantara desa ka maluk ke da? Maluk ka desa la deki hila. Ngapio de gue. Ngaluk de, oh ya lah. Ngapio de ngajian si de sero ngakan di melau lah. Kalau kau nak jadi ro, kudu kani melabula. Kau nak jadi ro balilal eh? Makau nak jadi ro balam le? Aku tu kani labian le. Pungyabi, aku nyabi bo. Oh ya? Eh jangan le, tu keti, tu keti, tu aku dah. Aku nyabi sudah. Aku tu ringan, nyata de. So yang dekau tu amal. อเปโกมตวะเด้เข้าเหรออเปโกมตวะเด้อกุตุรีลุกติลุกติอกุตุรีเปียวเด้ซุเยเข้าเหรอครับเอ้อมะก้องเนี่ยวะสีกาเนี่ยมะก้องเนี่ยกายกาเนี่ยลွန်จุเยเบ้ตวะมาแล้วอเปโกมอเปโกมเบตุชะละแล้วกานเต็งคาระเว้หมูล่ะเบตุชะละแล้วกานเต็งคาระชะเจนลุชะดาล่ะอะมาแมนเนี่ยได้ที่จองล่ะ ကံချုပ်ရင်ဘဝကောမချုပ်ဘူးလားကံချုပ်ရင်ဘာချုပ်မှာလဲဘဝချုပ်တာတခြားလားမွေးပြီဆိုတော့ဇာတိမရဏကုန်သွားတာလားဇာတိမရဏကုန်သွားတာဒီပင်လည်းဒုက္ခသိမ့်တာပဲမဟုတ်လားဒုက္ခသိမ့်တာတခြားလားနိရောဓသစ္စာလားသစ္စာပါဘုရားနိရောဓသစ္စာကိုဘာနဲ့ရောက်တာလဲဉာဏ်ဩဒီလိုသွားရင်ဒီလိုရောက်တယ်ဟုတ်လားဉာဏ်နဲ့ရောက်တာနော် เออนิโรธทิศาทิฏฐิกรณะกายะเมญหมอกปุจะเตยะฉิตะรุโซดาตะชาลาเมญหมอกปุจะโซดาญาณยอกกว่าดาครับญาณยอกกว่าเลยทีนี้ไอ้หลุยอกจ้องอัจฉิญโซดาเมฆทิศาโหมาครับครับทิศาครับเมฆทิศาโซดาอะคุตมะริติตมะติงกัปปะเนี่ยเป็นญาณไม่ยอกนี่หูล่ะครับครับคณะทิศินตมะทิศินนี่ก็ติณีดีเนาะ เออเตียนานีราเลยอ่ะปิติเนี่ยตัตตาเลยอ่ะสมาธิมาหลาอูล่ะครับครับเออโทนอกก็ลาแล้วตีละแม่เก่งก็ป่ามาหลาอูล่ะครับครับอ๋อปกปู่ตัตตระก็เตียนานาราละแม่เก่งชิดป้าปอนี่ล่ะครับครับแม่เก่งชิดป้าปอราที่เป็นเนี่ยแม่ก็ติสสะป้านี่ล่ะครับครับเออบาวิตาบุลิกตะสรุปผิดนี่ล่ะเนาะครับครับญาณนี่ญาณนี่ญาณนี่ปอนี่ล่ะเข้าล่ะ เออปวงอัตเตยาสรว่าเมฆทิศาผิดนี่ล่ะพอครับเออขันธ์ก็บาทิศาครับทุกข์ทิศาผิดเห็นโลผิดจังล่ะอวิชชาจังล่ะอวิชชาผิดแต่ด้วยจังซ้นล้ำมุล่ะครับงาลุไม่ซ้นมุล่ะครับซ้นล้ำน่ะตนาอุปาทานไม่หมุล่ะครับดังนั้นอติรุจุลุก็กันเต็งคาระไม่ผิดพูล่ะครับ เออกันเต็งคาระอาจารย์เตียงงาบาดีตะชาลาตมุริยะทิศาล่ะครับอ๋อตมุริยะทิศาจังทุกขทิศาผิดตาครับตมุริยะทิศาจังทุกขทิศาครับตมุริยะทิศาเราไม่ผิดเกิดผู้ส่วนยังทุกขทิศาพอว่ามั้ยล่ะพอครับเอ้ตมุริยะทิศาเตียตะชาลาเนี่ยอวิชชาปลุกทวาลุล่ะพอครับอวิชชาปลุกทวาได้ด้วยจังซ้นล้ำหมู่ตนาก็ไม่ส่งทวาล่ะครับ เจ้าละเมตตาอุปาทะชุบทวาได้ด้วยจังกันเต็งคาระก็ไม่ชุบทวาอูล่ะชุบทวาครับเดี๋ยวอาจารย์เตียตมุติยะติสสะไม่ตีทวาอูล่ะตีทวาครับอาจารย์เตียตมุติยะติสสะตีทวาได้ด้วยจังอจุเตียทุกขติสสะก็ไม่ชุบทวาอูล่ะชุบทวาครับทุกขนิโรธติสสะเว้นมั้ยล่ะครับทุกขทุกขนิโรธติสสะนิโรธติสสะ 4 บาอะไรล่ะเป็นทิศา 4 บาดีเตียมิ้วที่ดีบัวตาเลยดีไอ้เฉิ่งดาเลยไอ้เฉิ่งก้องบามาครับบาได้แล้วดีบัวดีกาลาดีไอ้
ချင်းဟာအချင်းကောင်းပဲမှန်ပါဗျာမျက်မျက်ကားဆိုရင်ကိုကအသက်ရှင်ကျင်မှတွေ့မယ်နော်မှန်ပါဗျာလူကဒီနေ့ကပြေးသွားတဲ့ဆက်လက်ပြင်ကမတွေ့နိုင်တော့ဘူးမှန်ပါဗျာဟုတ်ရလားမှန်ပါဗျာသာသနာနဲ့မလွဲတော့ဘူးလားမှန်ပါဗျာဒါနဲ့လွဲတော့မလဲမှန်ပါဗျာလွဲသွားနိုင်တယ်ဟုတ်ရလားမှန်ပါဗျာသာသနာဆိုတာအခုပဲရှိတယ်မှန်ပါဗျာဒီပြည့်တဲ့နောက်ကိုရှိခြင်းမှရှိမှာမှန်ပါဗျာရှိနိုင်ပါမလားရှိနိုင်ပါဗျာအဲ့တော့အသိဉာဏ်လည်းပဲအထုတ်နိုင်တဲ့ဉာဏ်ကလည်းပဲယခုတည်းအကောင်းဆုံးပဲလက်ပြန်တာကြမ်းမကြီးမကောင်းဘူးကောင်းမှုတွေဗိုက်နာတယ်ပြန်ပြေးရမှာမှန်ပါဗျာဟုတ်ရလားမှန်ပါဗျာဒီချင်းအကောင်းဆုံးချိန်ပဲမှန်ပါဗျာဘယ်တော့ကောင်းနေတဲ့ချိန်လေးကိုအချိန်ဆိုတာပါလဲတစ်ချိန်သာဒါလည်းတစ်ချိန်ပါဗျာနောက်ကဒီလိုအချိန်မျိုးရခဲ့ရင်တော်ရက်ပေါ်မှန်ပါဗျာမရခဲ့ဘူးဆိုရင်ချုံသွားဘူးလားမှန်ပါဗျာကျိုးစားပြီးအထုတ်ကြပါဘုရားကျိုးစားအထုတ်ကြပြီးဖြစ်တော့ကြောင့်မင်းညာဘုံညာကိုဤဘဝဤခန္ဓာမစွန့်ကြခြင်းမလျင်သစ္စာ၄ပါးသိမြင်ကြ၍သံတရာဒုက္ခခန္ဓာဒုက္ခဘဝပြန်ငြိမ့်ပြီးတော့အတ္တကတဓာတ်စုမျက်မှောက်ပြုနိုင်ကြတော့သူတော်ကောင်းကြီးများဖြစ်ကြပါစေ